ສະພາບບໍ່ມີຖຽງນາຢູ່. ສະພາບ ສະພາບ ໂອ້ຍ ຕາຍ ຕາຍ ແຕ່ລະຄົນ. ເຊັດ ສະບາຍດີພີ່ນ້ອງ ສະບາຍດີພີ່ນ້ອງ ສະບາຍດີ ສະບາຍດີຄົນນ້ອຍ ສະບາຍດີ ຄົນນ້ອຍສະບາຍດີ. ໂອ້ຍ ຄົນນ້ອຍອາຍພີ່ນ້ອງຈ້າ. ມາພີ່ນ້ອງ ມາມື້ນີ້ເຮົາກະຈະມາຢອດເຂົ້າແລ້ວເດີພີ່ນ້ອງ ຄາດແລ້ວລຽບຮ້ອຍແລ້ວເນາະພີ່ນ້ອງເນາະ. ຈະພາກັນມາຢອດມາເບິ່ງກັນພີ່ນ້ອງວ່າຈະເປັນຈັ່ງໃດເນາະພີ່ນ້ອງເນາະ. ເປັນປີແລກທີ່ຊື້ເຄື່ອງຢອດເຂົ້າມາ ແລ້ວກະມາຢອດເອງເນາະ ບ່າວດອນ. ແມ່ນ ເປັນຈັ່ງໃດ? ຕ້ອງຖາມຄົນຢອດ ລອງເບິ່ງຕາມສະພາບ ຕ້ອງຖາມຄົນຢອດເດ້ພີ່ນ້ອງ. ດຽວເຮົາເບິ່ງກັນພີ່ນ້ອງວ່າຈະເປັນຈັ່ງໃດເນາະພີ່ນ້ອງເນາະ. ເພາະວ່າທັງສອງເຂີຍເຮົານີ້ກໍມືໃໝ່ໃນການຢອດເຂົ້າເລີຍເນາະພີ່ນ້ອງ. ເປັນປີແລກທີ່ຢອດເຂົ້າເອງເນາະພີ່ນ້ອງເນາະ. ດຽວເຮົາມາເບິ່ງກັນໄປພີ່ນ້ອງວ່າຈະເປັນແບບໃດເນາະພີ່ນ້ອງເນາະ. ຕອນແລກໆກໍຈະມີແບບວ່າຄ່ອຍແດ່ ແຮງແດ່ແມ່ນບໍ່? ແມ່ນ ເພາະວ່າເຮົາບໍ່ຮູ້ຈັງຫວະເນາະພີ່ນ້ອງເນາະ. ໄປ ດຽວເຮົາໄປເບິ່ງກັນເລີຍ. ຕອນນີ້ກຳລັງປະສົມປຸຍກັບເຂົ້າຢູ່ເນາະພີ່ນ້ອງເນາະ. ມາພີ່ນ້ອງ ກ່ອນອື່ນໝົດເຮົາມາປະສົມກ່ອນ ປະສົມເຂົ້າກັບປຸຍໃສ່ກັນເລີຍເນາະພີ່ນ້ອງເນາະ. ໃສ່ປຸຍເລັ່ງເນາະ ແມ່ນບໍ່? ໃສ່ປຸຍເລັ່ງເດີພີ່ນ້ອງ ປະສົມໃສ່ກັນເລີຍ ແລ້ວກະເອົາໄປໃສ່ກັບຖັງເນາະພີ່ນ້ອງເນາະ. ໂອ້ຍ ຄົນນ້ອຍກໍດຽວບັງກ້ອງ ອອກແມ່ຄົນນ້ອຍ. ເອົາປຸຍກັບເຂົ້າມາປະສົມໃສ່ກັນເລີຍເນາະພີ່ນ້ອງເນາະ. ນີ້ເຮົາມາປະສົມກັນເລີຍ ສູດບໍ່ຕາຍຕົວພີ່ນ້ອງ. ມາເລີຍ ຮ່າຍເຂົ້າແລ້ວບັດນີ້. ຍັບອອກລູກ ມາພີ່ນ້ອງ ມາຮ່າຍເຂົ້າ ຮ່າຍເຂົ້າ ຮ່າຍເຂົ້າແລ້ວຈ້າ. ລູກກໍໄດ້ບໍ່ ຍັບອອກ ເພາະມັນແຮ່ງຢືນໃກ້ ຢາກເບິ່ງເນາະພີ່ເນາະ. ນີ້ໃສ່ເຕັມເລີຍ. ຍັບອອກຄຳແພງ ແມ່ ແລ້ວໃສ່ຫຼາຍແລ້ວ ເຕັມຄັກແລ້ວ ມັນຊິອອກຍາກ ມັນບໍ່ມີອາກາດອອກ ໃຈຂາດ ຢ່າມັນໃຈຂາດ. ໃສ່ເຕັມຖັງເລີຍເນາະພີ່ນ້ອງເນາະ. ເຮົາມາເບິ່ງກັນວ່າເຕັມຖັງນີ້ຈະໄດ້ຈະມັນຈັກໄຮ່ເນາະພີ່ນ້ອງ. ເຕັມແລ້ວເບື້ອງ ຍັງບໍ່ໄດ້ໃສ່ເດ້ ສອງຖາກຖັງໜຶ່ງ. ໂອ້ ກໍໃຫຍ່ເຕີບເນາະ. ໂອ້ ແດດ ແດດຈັງເລີຍ. ແດດຈັກໂມງແລ້ວນີ້? ແດດ 9 ໂມງແລ້ວນີ້ ແຫມບໍ່ຊັ້ນ. 8 ໂມງກວ່າ 9 ໂມງ. ອ່ະ ພີ່ນ້ອງ ທົດສອບກ່ອນ ຍັງບໍ່ໄດ້ປ່ອຍເຂົ້າແມ່ນບໍ່? ໃສ ໃສເຂົ້າ ໃສລະ ມີຢູ່ບໍ່? ມີໜ້ອຍດຽວ ມີໜ້ອຍດຽວ. ຂ້ອຍຄືບໍ່ເຫັນເມັດເຂົ້າ ໃນໃສເມັດເຂົ້າ? ເຫັນແຕ່ປຸຍ. ເອີ ເຫັນແຕ່ປຸຍ ກໍເມັດໜຶ່ງ. ທົດສອບກ່ອນພີ່ນ້ອງເອີຍ. ຢູ່ ແຕ່ລົງບໍ່ຫຼາຍເນາະ. ຫ້ອງໃດວ່າຊັ້ນ ຫ້ອງໃດ? ຄົນຢອດລືມຫ້ອງແລ້ວພີ່ນ້ອງ. ເອົາແຕ່ຫວ່ານກ້າເລີຍນະ ກ້າໄຮ່ດຽວໂລດ ສະບາຍ ຊິບໍ່ຕີດອກ ໄປກັນເບິ່ງ. ໄຮ່ແລກພີ່ນ້ອງເອີຍ. ມາພີ່ນ້ອງ ໂອ້ ໄດ້ແປັບດຽວແມ່ພີ່ນ້ອງ ໄດ້ຈັກໄຮ່ລະ? ໜຶ່ງ ສອງ ສາມ ສີ່ ຫ້າ ຫົກ ເຈັດ ລົງມາໄຮ່ທີແປດແລ້ວພີ່ນ້ອງ. ເຫັນບໍ່? ເຮັດນາສະໄໝນີ້ ເຮັດນາສະໄໝນີ້ພີ່ນ້ອງ ແປັບດຽວພີ່ນ້ອງຈ້າ. ນີ້ ຄາດແລ້ວລຽບຮ້ອຍ ເຮັດແລ້ວພາຍໃນມື້ດຽວເລີຍພີ່ນ້ອງ. ຢອດນາຂອງເອື້ອຍແລ້ວ ແລ້ວກະຈະຂຶ້ນໄປຢອດນາຂອງສະຕຸກຕໍ່ເນາະພີ່ນ້ອງເນາະ. ມື້ນີ້ຕັ້ງໃຈຢາກເຮັດໃຫ້ມັນແລ້ວພີ່ນ້ອງ ດຽວເຮົາມາເບິ່ງກັນວ່າຈະແລ້ວຫຼືບໍ່ເນາະພີ່ນ້ອງເນາະ. ນີ້ໂຊເຟີເຮົາກະເລີ່ມຊິນແລ້ວ ເລີ່ມຊິນແລ້ວພີ່ນ້ອງຈ້າ. ທີແລກນະຍັງບໍ່ພາກັນຊິນ ກໍເລີຍເຮັດແບບບໍ່ຄ່ອຍໄວປານໃດເນາະພີ່ນ້ອງເນາະ. ຕອນນີ້ກໍເລີ່ມຊິນແລ້ວ ກໍເລີ່ມແບບວ່າວ່ອງໄວຂຶ້ນແລ້ວເນາະພີ່ນ້ອງເນາະ. ນີ້ ຄວາມຊຳນານ ຄວາມຊຳນານເລີ່ມຄ່ອງແຄ້ວແລ້ວຈ້າ. ນີ້ ໄຮ່ໜຶ່ງຮອດບໍ່ 2 ນາທີ? ບໍ່ຮອດ ໄຮ່ໜຶ່ງບໍ່ຮອດ 2 ນາທີນະພີ່ນ້ອງ. ນ້ອງເຂີຍ ລຸງເມື່ອຍ ນ້ອງເຂີຍຕໍ່. ອອກຢູ່ບໍ່ເຂົ້າເລີຍ? ໂຊເຟີເຮົາໄວແທ້ຫວາ. ແລ່ນຄະແລ່ນຢອດຕົວນີ້ ໂພນ. ລົດໄຖເຮົາກະສູ້ສຸດໆເລີຍພີ່ນ້ອງເອີຍ ຂອງໄທ ລົດໄຖຂອງລາວ. ຈູ້ໆ ຈູ້ໆ ຂັບ ຂັບ ດຽວ ຮອດບໍ່ທ່ຽງ? ຮະ? ຮອດທ່ຽງບໍ່? ບໍ່ຮອດ ບໍ່ຮອດ ເປັນລົມກ່ອນ ເປັນລົມກ່ອນ ບໍ່ແມ່ນແລ້ວຫວາ? ເບິ່ງທ່າທາງຄືຊິແມ່ນແບບນັ້ນແຫຼະ ແລ່ນຢອດປານນີ້ໄດ໋. ບໍ່ດອກ ຮອດທ່ຽງນີ້ເປັນລົມພີ່ນ້ອງ ບໍ່ແມ່ນແລ້ວ. ພີ່ນ້ອງຈ໋າ ໄຮ່ສຸດທ້າຍແລ້ວ ນາຂອງເອື້ອຍສະຕຸກ ເສັດຈາກນາໄຮ່ນີ້ແລ້ວກໍຈະຂຶ້ນໄປນາຂອງສະຕຸກແລ້ວເນາະພີ່ນ້ອງ. ແລ້ວຮຽບຮ້ອຍ ບັດນີ້ກໍຂຶ້ນໄປນາຂອງສະຕຸກ ກໍປະມານຊ່ວງ ໜ້າຈະປະມານບ່າຍກວ່າໆ ໜ້າປະມານບ່າຍ 2 ບ່າຍ 3 ກໍຈະເສັດແລ້ວເນາະພີ່ນ້ອງເນາະ. ພີ່ນ້ອງ ແລ້ວລະຈ້າ ນາຂອງເອື້ອຍຂອງສະຕຸກ ປະມານ 3 ຊົ່ວໂມງເນາະພີ່ນ້ອງເນາະ. ນີ້ແລ້ວຮຽບຮ້ອຍ ບັດນີ້ກໍຖ້າເບິ່ງອີກທີວ່າຈະເປັນແບບໃດເນາະພີ່ນ້ອງ ເພາະວ່າມືໃໝ່ພີ່ນ້ອງຈ໋າ ເຮົາກໍແບບວ່າຄອຍເບິ່ງໆກັນໄປ ຫວຍທີ່ຈະອອກເນາະພີ່ນ້ອງ ວ່າມັນຈະອອກແບບໃດ ຈະອອກຖີ່ຫຼືອອກຫ່າງເນາະພີ່ນ້ອງເນາະ. ອອກແບບໃດກະບໍ່ເປັນຫຍັງເນາະພີ່ນ້ອງ ເພາະວ່າມືໃໝ່ພີ່ນ້ອງຈ໋າ ເຮົາກໍຄອຍເບິ່ງກັນໄປເລີຍ. ບັດນີ້ກໍແລ້ວຮຽບຮ້ອຍແລ້ວ ນາຂອງເອື້ອຍຂອງສະຕຸກ ບັດນີ້ກໍຈະພາກັນພັກກິນເຂົ້າກິນນ້ຳ ແລ້ວກໍຈະຂຶ້ນນາຂອງສະຕຸກຕໍ່ເລີຍເນາະພີ່ນ້ອງເນາະ. ມາພີ່ນ້ອງ ຂົນເຄື່ອງຂົນຂອງຂຶ້ນໄປນາສະຕຸກ ບັດທີນີ້ ຂີ່ໄປແບບນີ້ເລີຍ ສະຕຸກຍ່າງເອົາດີກວ່າພີ່ນ້ອງຈ໋າ. ຄົນນ້ອຍກໍພໍຂຶ້ນລົດໄປ ແດດຄືເກົ່າພີ່ນ້ອງເອີຍ ຈັກມື້ໃດຝົນຈັ່ງຊິຕົກ. ໄປ ໄປເຈີກັນຢູ່ນາຂອງສະຕຸກເດີ. ໂອ້ ມືຢອດເຮົາສອງເຂີຍ ອຶດອີ່ຫຼີພີ່ນ້ອງ ບໍ່ຍອມກິນເຂົ້າເລີຍນະ ຂຶ້ນມາຢອດຕໍ່ເລີຍ ຢອດກິນເຂົ້າບາດດຽວວ່າຊັ້ນ. ຄືເພິ່ນຈະເຮັດໃຫ້ມັນແລ້ວພີ່ນ້ອງ ນີ້ ໄຮ່ແລກເລີຍ. ເຮົາສີ່ຮູຈ້າ ນີ້ ປ່ອຍເບິດທັງສີ່ຮູເລີຍ. ພີ່ນ້ອງ ມາເຖິງເຄິ່ງທາງແລ້ວ ຝົນກໍຄືຊິຕົກພີ່ນ້ອງເອີຍ. ໄປຫາເອົາຕະໄຄມາປັກ ຄືຝົນຊິຕົກນີ້ລະພີ່ນ້ອງ. ຢ່າຟ້າວຕົກຫວາ ຢອດແລ້ວຈັ່ງຕົກ ຫາກໍໄດ້ເຄິ່ງທາງ. ຖ້າຫາກມັນຕົກນີ້ ຢອດບໍ່ໄດ້ເລີຍເດນີ້ພີ່ນ້ອງ ເພາະວ່າດິນມັນຈະແໜ້ນເນາະ. ແລ່ນ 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 ແລ່ນ. ຝົນຈະມາບໍ່ຝົນບາດ. ອົາໃຫ້ມັນແລ້ວພາຍໃນມື້ນີ້ພີ່ນ້ອງຈ໋າ. ມື້ອື່ນນີ້ກໍພາກັນໄປບຸກນາເໜືອຕໍ່ອີກ. ນາເໜືອນີ້ຈະເອົາແຄ່ປະມານແຖວຮ່ອງນ້ຳພີ່ນ້ອງ. ຫາກວ່າສົມມຸດວ່າມື້ນີ້ຝົນຕົກນີ້ກໍຄືຈະໄຖໝົດເລີຍເນາະພີ່ນ້ອງເນາະ. ຖ້າຫາກວ່າຝົນບໍ່ຕົກກໍຄືຈະເອົາແຄ່ຮ່ອງນ້ຳກ່ອນ. ໂອ້ຍ ແຕ່ຖ້າຫາກວ່າຝົນຕົກນີ້ກໍຍາກໄປອີກ ຍາກໄປອີກເດ້ມື້ນີ້ ເພາະວ່າຮ່ອງນ້ຳມັນຈະຢອດບໍ່ໄດ້. ແລ່ນ ແລ່ນ ແລ່ນໃຫ້ມັນທັນ. ແຕ່ກໍຍັງຫຼາຍເຕີບຢູ່. ສູ້ໆ ສູ້ໆ ຄຸນພໍ່ສູ້ໆ. ເອົ້າ ລູກມາລະ. ມາຫຍັງລູກ? ຮະ ຫຼ້າມາຫຍັງ? ຫຼ້າມາຫຍັງ? ເບິ່ງພີ່ນ້ອງ ໂອ້ຍ ຕົກຈົນໄດ້ ຕົກຈົນໄດ້ ຕົກຈົນໄດ້ພີ່ນ້ອງຈ໋າ. ເຮີ້ຍ ຊິໃຫ້ແລ້ວກ່ອນກໍບໍ່ແລ້ວພີ່ນ້ອງເອີຍ. ເບິ່ງ ລົດໄຖມາຈອດນີ້ແລ້ວ. ສະພາບ ບໍ່ມີຖຽງນາຢູ່. ສະພາບ ສະພາບ ໂອ້ຍ ຕາຍ ຕາຍ ແຕ່ລະຄົນ. ນີ້ແຫຼະຜົນຂອງການບໍ່ເຮັດຖຽງ ພາກັນບໍ່ມີຖຽງນາຢູ່ເດ້. ເຈົ້າຂອງເວົ້າແລ້ວເວົ້າອີກ ໃຫ້ເຮັດຖຽງຢູ່ ພາກັນເຮັດ. ມາພີ່ນ້ອງ ມາເດີພີ່ນ້ອງ ກິນເຂົ້າ ກິນເຂົ້າ ກິນເຂົ້າ. ມື້ນີ້ໄດ້ອັນ ບັນຍາກາດດີດີພີ່ນ້ອງເອີຍ ກິນເຂົ້າກໍດີ. ທ່າມກາງສາຍຝົນ ທ່າມກາງສາຍຝົນ. ທຳມະຊາດດີພີ່ນ້ອງ ເຢັນຊຸ່ມຊ່ຳ. ປາກະປ໋ອງ ອັນນີ້ແໜມ ຕຳບັກຫົວເນາະ ຕຳຫົວ ຕຳເຂົ້າປຸ້ນ ຕຳເຂົ້າປຸ້ນ. ເວົ້າກໍບໍ່ຖືກ ເວົ້າກໍບໍ່ຖືກ ຈັກຈັ່ງໃດ. ມາພີ່ນ້ອງ ມາ ມາກິນເຂົ້ານຳກັນພີ່ນ້ອງຈ໋າ. ແຊບໆ ໝົດກໍພໍໝົດ ສຸດຍອດ ຈັບຮັງມັນ. ເບິ່ງ ຢູ່ຂ້າງໆນີ້ກໍມີໄຂ່ ມີຮັງມົດແດງນີ້. ມາພີ່ນ້ອງ ກິນເຂົ້ານຳກັນ. ທຳມະຊາດເກີນໄປແລ້ວ ນີ້. ໂອ້ຍ ລູກຂ້ອຍກິນເວີຍ. ນ້ອງເລືອດຕິ ຢ່າເຮັດລູກ ຢ່າເຮັດ ຢ່າເຮັດ. ມາພີ່ນ້ອງ ຝົນຕົກເຊົາແລ້ວ ເອົາຕໍ່ ລຸຍຕໍ່ເນາະພີ່ນ້ອງ ລຸຍຕໍ່ ລຸຍຕໍ່. ເຮົາກໍຕ້ອງ ບໍ່ຕ້ອງຢ້ານວ່າປຸຍ ມື້ນີ້ ມາລຸ້ນກັນກ່ອນວ່າຊິໄດ້ບໍ່? ຂີ້ດິນຊິບໍ່ຕິດອັນຕີນລົດໄຖຊະບໍ່? ບໍ່ຕິດ ບໍ່ຕິດບໍ່? ຢ້ານຕິດຮູ ເດ້. ອໍ ຢ້ານຕິດຮູທໍ່ອັນເຂົ້າອອກຫະ. ທໍ່ເຂົ້າອອກ. ເວລາບໍ່ວ່າຊິຕິດ ອຸດແລ້ວມັນກໍໄດ້. ລອງເບິ່ງ ໄປ ສູ້ຕໍ່. ມາ ສູ້ຕໍ່ພີ່ນ້ອງ ອອກລົດ ລົດ ລົດ ເອົາມາ. ຝົນຕົກເຊົາແລ້ວພີ່ນ້ອງຈ໋າ ດຽວເຮົາໄປເບິ່ງກັນວ່າຢອດໄດ້ຫຼືບໍ່ໄດ້ເນາະພີ່ນ້ອງ. ຂໍໃຫ້ມັນໄດ້ ມື້ອື່ນຈະໄດ້ບໍ່ຕ້ອງມາ ມື້ອື່ນນີ້ຊິໄປນາເໜືອພີ່ນ້ອງຈ໋າ. ດຽວເຮົາໄປເບິ່ງກັນ ເພາະວ່າຢູ່ແຖວນີ້ເປັນດິນດາກ ຢ້ານມັນຢອດຍາກນະພີ່ນ້ອງ. ດຽວເຮົາໄປເບິ່ງກັນວ່າຈະຢອດໄດ້ຫຼືເປົ່າ. ບັນຍາກາດດີໆ ພີ່ນ້ອງ ໜ້າຈົນດຳພີ່ນ້ອງເອີຍ ເອົາມາໄຮ່ມານາ ແດດແຮງໆ ພີ່ນ້ອງ. ໄດ້ບໍ່? ຢອດໄດ້ບໍ່? ໄດ້ ໄດ້ ຄົນນ້ອຍໄດ້ ຢອດໄດ້. ເອີ ໃຫ້ມັນໄດ້ແດ່ ມື້ອື່ນຈະໄດ້ບໍ່ຕ້ອງມາອີກ ມື້ອື່ນໄປນາເໜືອຕໍ່. ພາລະກິດເຮົາຍັງໄມ່ຈົບ. ນີ້ພີ່ນ້ອງຈ໋າ ອອກມາລູກ ອອກມາ. ພໍດີແນມເຫັນຄັກ. ເຫັນຫຍັງ? ນີ້ ເວລາ ອໍ ຂອງມັນບໍ່ໄດ້ຢອດ. ເອີ ຍ່າງມາເລີຍເດີ ມັນຖີ່ເດ້. ຢ່າແຖມຫຼາຍ ຢ່າແຖມຫຼາຍ ຂີ້ຄ້ານຫຼົກ. ຢ່າແຖມ ເອົາໄວ້ເພື່ອງົວ ຕາມສະບາຍເດີ. ມາພີ່ນ້ອງ ແຕ່ວ່າຝົນຕົກນີ້ດີຢ່າງໜຶ່ງ ເພາະວ່າຈະໄດ້ເຫັນຮ່ອງມັນເນາະພີ່ນ້ອງເນາະ ແຕ່ວ່າຈະໄດ້ຮູ້ວ່າເຮັດຮອດໃສແລ້ວເນາະພີ່ນ້ອງເນາະ. ນີ້ເຮົາກໍສືບຕໍ່ພາລະກິດກັນເລີຍຈ້າພີ່ນ້ອງ ໜ້າຈະປະມານ 2 ຊົ່ວໂມງກະຈະເສັດສົມບູນແລ້ວເນາະພີ່ນ້ອງເນາະ. ເສັດສົມບູນແລ້ວ ແລ້ວກໍພາກັນກັບບ້ານກັບເມືອງເນາະພີ່ນ້ອງ. ບາດທີນີ້ມື້ອື່ນພຸ້ນແຫຼະພີ່ນ້ອງ ມື້ອື່ນເລີ່ມໄປນາເໜືອຕໍ່ພີ່ນ້ອງເອີຍ. ໄປ ມາພີ່ນ້ອງ ຍັງອີກຈັກໄຮ່? ອີກສອງໄຮ່ສຸດທ້າຍພີ່ນ້ອງຈ໋າ. ໄຮ່ໃກ້ຈະເສັດສົມບູນແລ້ວ. ນີ້ ນີ້ ຢູ່ຝັ່ງນັ້ນກໍຄືນາຂອງເຂົາເຈົ້າເດີພີ່ນ້ອງ, ເຂົາເຈົ້າກໍຫວ່ານເອົາເນາະພີ່ນ້ອງເນາະ. ຄືສະໄໝນີ້ນະ ສ່ວນມາກນະ ເຂົາເຈົ້າຈະເລືອກຫວ່ານ, ຄັນບໍ່ຫວ່ານກໍຢອດເນາະພີ່ນ້ອງ. ດຳກໍມີບ້າງພີ່ນ້ອງ ແຕ່ກໍບໍ່ຄ່ອຍຫຼາຍປານໃດເນາະພີ່ນ້ອງເນາະ. ນີ້ສ່ວນມາກນະ ເຂົາເຈົ້າຈະເລືອກຢອດ ຫຼື ຫວ່ານເອົາເນາະພີ່ນ້ອງ. ຄືແບບວ່າການຢອດ ການຫວ່ານນີ້ກໍຄືແບບວ່າມັນໄວເນາະພີ່ນ້ອງ, ມັນແລ້ວໄວແດ່ ແລ້ວກໍລົດຕົ້ນທຶນໃນການລົງທຶນຫຼາຍເນາະພີ່ນ້ອງເນາະ. ຖ້າຫາກວ່າດຳກໍແບບວ່າຈະເສຍຄ່າໃຊ້ຈ່າຍນີ້ຄ່ອນຂ້າງຫຼາຍເນາະພີ່ນ້ອງ, ບໍ່ວ່າຈະເປັນການຫຼົກກ້າກໍຄືຕ້ອງຈ້າງເຂົາເຈົ້າເນາະພີ່ນ້ອງ, ທັງຫຼົກກ້າ ທັງໄຖ ທັງດຳ ແບບວ່າ ພໍທັງໄຖທັງດຳແລ້ວ ແລ້ວກໍເຮົາກໍຕ້ອງມີການຊື້ອາຫານການກິນເນາະພີ່ນ້ອງ, ກໍເລີຍແບບວ່າຫຼາຍຄົນກໍຫັນມາຢອດມາຫວ່ານເອົາເນາະພີ່ນ້ອງ, ເພາະວ່າຈະໄດ້ລົດຕົ້ນທຶນລົງກໍຄ່ອນຂ້າງຫຼາຍເຕີບເນາະພີ່ນ້ອງ. ຖ້າຫາກວ່າດຳເອງນີ້ ໂອ້ຍ ຢ່າງຕ່ຳນີ້ບໍ່ ປະມານ 2 ອາທິດນະພີ່ນ້ອງ ເຖິງຈະແລ້ວນາຂອງສະຕຸກເນາະພີ່ນ້ອງເນາະ. ແຕ່ກໍຄ່າໃຊ້ຈ່າຍນີ້ກໍຄືທີ່ເຮົາຮູ້ກັນແຫຼະພີ່ນ້ອງ, ຖ້າຫາກວ່າເວລາມັນຍືດຍາວໄປ ກໍຄ່າໃຊ້ຈ່າຍກໍຈະຫຼາຍຂຶ້ນເນາະພີ່ນ້ອງ. ແຕ່ວ່າພໍເລືອກທີ່ມາຢອດແບບນີ້ກໍ ເຮົາກໍຈະລົດຕົ້ນທຶນໃນການລົງທຶນຫຼາຍຂຶ້ນເນາະພີ່ນ້ອງເນາະ. ນີ້ເຮົາກໍເວົ້າໄປເບິ່ງໄປເນາະພີ່ນ້ອງ, ຕອນນີ້ກໍໃກ້ຈະເສັດອີກໄຮ່ໜຶ່ງແລ້ວພີ່ນ້ອງ, ເຫຼືອອີກໄຮ່ສຸດທ້າຍເດີພີ່ນ້ອງຈ້າ. ນີ້ ນີ້ ໂອເຄພີ່ນ້ອງຈ້າ ເສັດແລ້ວຮຽບຮ້ອຍແລ້ວ. ນີ້ ເຫຼືອໄຮ່ສຸດທ້າຍ ທ້າຍສຸດກໍຄືໂຕນີ້ເນາະພີ່ນ້ອງເນາະ. ບໍ່ດອນເພິ່ນເສຍດາຍພີ່ນ້ອງ, ຕອນທີ່ເພິ່ນໄຖເອົານະ ມັນໄຖບໍ່ໄດ້ພີ່ນ້ອງຈ້າ ມັນແຂງ, ເພິ່ນກໍເລີຍໄຖໄດ້ສ່ຳນີ້ເນາະພີ່ນ້ອງເນາະ. ຕອນນີ້ກໍເສັດໄປເປັນທີ່ຮຽບຮ້ອຍແລ້ວ. ນີ້ລະພີ່ນ້ອງ ເທັກໂນໂລຢີໃນສະໄໝນີ້ເນາະພີ່ນ້ອງ, ແບບວ່າເຮັດໃຫ້ຄົນເຮົານະວ່ອງໄວໄປໝົດທຸກຢ່າງເລີຍເນາະພີ່ນ້ອງເນາະ. ຢ່າງເຊັ່ນການດຳນາພີ່ນ້ອງ, ການດຳນາ ການເຮັດນາເນາະ, ຄືມື້ນີ້ກໍຄືເຮັດນາສອງທົ່ງແລ້ວເສັດພາຍໃນມື້ດຽວເນາະພີ່ນ້ອງເນາະ. ເຖິງມື້ນີ້ຈະມີອຸປະສັກນິດໜ້ອຍເນາະພີ່ນ້ອງ, ນັ້ນກໍຄືຝົນຕົກເນາະພີ່ນ້ອງເນາະ. ຝົນຕົກກໍຢຸດໄປປະມານ 30 ນາທີເນາະພີ່ນ້ອງ, ເຮົາກໍສາມາດມາຢອດຕໍ່ໄດ້ເນາະພີ່ນ້ອງເນາະ. ສະຫຼຸບແລ້ວກໍຄືພາລະກິດຂອງສອງເຂີຍລາວວັນນີ້ເສັດສົມບູນໄປໄດ້ດ້ວຍດີເນາະພີ່ນ້ອງເນາະ. ຕອນນີ້ກໍເສັດຮຽບຮ້ອຍແລ້ວ, ຈະພາກັນກັບແລ້ວລະເນາະພີ່ນ້ອງເນາະ, ເພາະວ່າຕອນນີ້ພາລະກິດເຮົາໄດ້ເສັດສົມບູນແລ້ວພີ່ນ້ອງ. ມື້ອື່ນໄປຕໍ່ຢູ່ທີ່ນາເໜືອຕໍ່ເນາະພີ່ນ້ອງເນາະ. ໂອເຄພີ່ນ້ອງ, ສຳລັບຄລິບນີ້ສະຕຸກເອງກະຈະຂໍຈົບລົງເທົ່ານີ້ກ່ອນເດີ. ຝາກໃຫ້ພີ່ນ້ອງຊ່ວຍກົດໄລກົດແຊ ກົດຕິດຕາມໃຫ້ຊ່ອງສາວຕຸກ Channel ແດ່ເດີ. ສະບາຍດີ ສະຫວັດດີຄ່ະ. ກັບແລ້ວພີ່ນ້ອງ ສຳເລັດແລ້ວ. ພີ່ນ້ອງ ເບິ່ງທາງໄປນາກະບຸປ່າຜ່າດົງພີ່ນ້ອງເອີຍ. ເສັດ ໂອ້ ເສັດ ເຄື່ອງກະເກາະໄມ້ເກາະຕອກໄປນຳ.